ግብረ ሕማማት ዘዕለተ ሆሳዕና። ወንጌል ዘማርቆስ። ወአልጺቆሙ ኢየሩሳሌም በቤተ ፋጌ ወበቢታንያ በኀበ ደብረ ዘይት ፈነወ ክልኤተ እምአርዳኢሁ ወይቤሎሙ፦ ሑሩ ውስተ ሀገር እንተ ቅድሜክሙ ወበዊአክሙ ትረክቡ ሶቤሃ ዕዋለ እሱረ ዘኢተጽዕኖ ሰብእ ዲቤሁ ፍትሕዎ ወአምጽእዎ ሊተ። ወለእመቦ ዘይቤለክሙ ምንተ ትገብሩ በሉ እግዚኡ ይፈቅዶ ወሶቤሃ ካዕበ ይፌንዎ። ወሶቤሃ ካዕበ ይፌንዎ ዝየ። ወሖሩ ወረከቡ ዕዋለ እሱረ ኀበ አንቀጽ ውስተ እዳዋት ወፈትሕዎ። ወይቤልዎሙ እለ ይቀውሙ ህየ ምንተ ትገብሩ ዘትፈትሑ ዕዋለ? ወይቤልዎሙ በከመ አዘዞሙ እግዚእ ኢየሱስ ወኀደግዎሙ ወወሰድዎ ለዕዋል ኀበ እግዚእ ኢየሱስ ወረሐኑ ላዕሌሁ አልባሲሆሙ ወአጽዐንዎ። ወብዙኃን እለ ነጸፉ ቈጽለ መቲሮሙ እምዕፀው ወቦ እለ ነጸፉ አልባሲሆሙ ውስተ ፍኖት። እለሂ ይመርሑ ወእለሂ ይኬልሑ ወይብሉ ሆሳዕና ቡሩክ ዘይመጽእ በስመ እግዚአብሔር ወቡርክት እንተ ትመጽእ መንግሥት በስመ እግዚአብሔር እንተ አቡነ ዳዊት ሆሳዕና በአርያም። ወቦአ እግዚእ ኢየሱስ ኢየሩሳሌም ኀበ ቤተ መቅደስ ወርእዮ ኵሎ ሶበ መስየ ሖረ ቢታንያ ምስለ 12 ዘቦ እዝን ሰሚዐ ለይስማዕ። ይበል መራሒ በስድስት። ወትቤ ጽዮን አርኅዉ ሊተ አናቅጸ ይባኡ ሕዝብ ብዙኃን ወያእትቱ እብነ እምፍኖት ለንጉሥ ለወልደ ዳዊት ንጉሦሙ ለእስራኤል ውእቱ ይብሉ ሆሳዕና በአርያም። ምልጣን ወያእትቱ እብነ እምፍኖት ለንጉሥ ለወልደ ዳዊት ንጉሦሙ ለእስራኤል ውእቱ ይብሉ ሆሳዕና በአርያም። ይህ እንዘ የዐውዱ እምአንቀጽ እስከ አንቀጽ ይብሉ ሆሳዕና በአርያም፣ ይብሉ ሆሳዕና በአርያም። ይዲ ቅድመ ወንጌል እምሥራቀ ፀሐይ እስከነ ዐረብ ወእምጽዮን ስመ ስብሐቲሁ። እግዚአብሔርሰ ገሃደ ይመጽእ ሕዝብኒ ይሰጠዉ ዘንተ። ይዲ ቁሙ ወአጽምዑ። ይካ ወንጌል ቅዱስ ዘዜነወ ሉቃስ ቃለ ወልደ እግዚአብሔር። ይህ ስብሐት ለከ ክርስቶስ ወንጌል ዘሉቃስ። ወዘንተ ብሂሎ አመልአ ቅድመ ወዐርገ ኢየሩሳሌም። ወሶበ በጽሐ ቤተ ፋጌ ወቢታንያ ኀበ ደብር ዘስሙ ኤሌዎን ፈነወ ክልኤተ እምአርዳኢሁ ወይቤሎሙ ሑሩ ሀገረ ዘቅድሜክሙ ወበዊአክሙ ትረክቡ ዕዋለ እሱረ ዘኢተጽዕኖ ሰብእ ፍትሕዎ ወአምጽእዎ ሊተ። ወእመቦ ዘይቤለክሙ ለምንት ትፈትሑ በሉ እግዚኡ ይፈቅዶ። ወሐዊሮሙ እለ ተፈነዉ ረከቡ በከመ ይቤሎሙ ወፈትሑ ዕዋለ። ወእንዘ ይፈትሑ ዕዋለ ይቤልዎሙ አጋእዝቲሁ ለምንት ትፈትሕዎ ለዕዋል? ወይቤሉ እግዚኡ ይፈቅዶ። ወነሥእዎ ወወሰድዎ ኀበ እግዚእ ኢየሱስ ወረሐኑ አልባሲሆሙ ዲበ ዕዋል ወአጽዐንዎ ለእግዚእ ኢየሱስ። ወእንዘ የሐውሩ ይነጽፉ አልባሲሆሙ በፍኖት። ወበጺሖሙ ኀበ ሙራደ ዐቀብ ዘደብረ ዘይት አኀዙ ኵሎሙ አርዳኢሁ ይትፈሥሑ ወይሰብሕዎ ለእግዚአብሔር በዐቢይ ቃል በእንተ ኵሉ ዘርእዩ ኃይል እንዘ ይብሉ ቡሩክ ዘይመጽእ በስመ እግዚአብሔር ወቡሩክ ንጉሠ እስራኤል። ሰላም በሰማይ ወስብሐት በአርያም። ወቦ እምፈሪሳውያን እምሕዝብ እለ ይቤልዎ ሊቅ ገሥጾሙ ለአርዳኢከ። ወአውሥኦሙ ወይቤሎሙ እብለክሙ ለእመ አርመሙ እሉ እላንቱ አእባን ይኬልሓ። ወበጺሖ ርእያ ለሀገር ወበከየ ላዕሌሃ ወይቤላ ሶበ ተአምሪ ዮም ሰላምኪ አንቲኒ ወባሕቱ እምይእዜሰ ተሰወረ እምአዕይንትኪ። ወይበጽሐኪ መዋዕል አመ የዐግቱኪ ፀርኪ ወይትዐየኑኪ ወየሐጽሩኪ ወያስተጋብኡኪ እምኵለሄ ወይነጽሑኪ ወለውሉድኪኒ ምስሌኪ ወኢየኀድጉ እብነ ዲበ እብን በውስቴትኪ እስመ ኢያእመርኪ መዋዕለ ሣህልኪ። ወቦአ ምኵራበ ወሰደደ ኵሎሙ እለ ይሠይጡ ወይሣየጡ በህየ በቤተ መቅደስ ወገፍትአ ማእዳቲሆሙ ለመወልጣን ወመናብርቲሆሙ ለእለ ይሠይጡ ርግበ። ወይቤሎሙ ጽሑፍ ዘይብል ቤትየሰ ቤተ ጸሎት ይሰመይ ወአንትሙሰ ረሰይክምዎ በዓተ ፈያት ወሰረቅት። ወኵሎ አሚረ ይሜህሮሙ በምኵራብ። ወየኀሥሡ ሊቃነ ካህናት ወጸሐፍት ወሊቃናተ ሕዝብ በዘይቀትልዎ ወኀጥኡ ዘይሬስይዎ እስመ ኵሎሙ ሕዝብ ይሰቀሉ በአጽምኦቱ። ይቀልል ኅልፈተ ሰማይ ወምድር እምትደቅ አሐቲ ቃል እምኦሪት ወእምነቢያት ይቤ እግዚእ ለአርዳኢሁ። ይበል መራሒ ባረኮ ያዕቆብ ለይሁዳ ወልዱ ወይቤሎ ሀሎ ንጉሥ ዘይወፅእ እምኔከ ዘየሐጽብ በወይን ልብሶ ወበደመ አስካል ሰንዱኖ ንጉሦሙ ለእስራኤል ውእቱ ይብሉ ሆሳዕና በአርያም። ምልጣን ዘየሐጽብ በወይን ልብሶ ወበደመ አስካል ሰንዱኖ ንጉሦሙ ለእስራኤል ውእቱ ይብሉ ሆሳዕና በአርያም። ይህ እንዘ የዐውዱ እምአንቀጽ እስከ አንቀጽ ይብሉ ሆሳዕና በአርያም፣ ይብሉ ሆሳዕና በአርያም። ይዲ ንፍሑ ቀርነ በዕለተ ሠርቅ በእምርት ዕለት በዓልነ እስመ ሥርዓቱ ለእስራኤል ውእቱ ሕዝብኒ ይሰጠዉ ዘንተ። ይዲ ቁሙ ወአጽምዑ። ይካ ወንጌል ቅዱስ ዘሰበከ ዮሐንስ ቃለ ወልደ እግዚአብሔር። ይህ ስብሐት ለከ ክርስቶስ። ይካ ዝ ቃል ዘእግዚእነ ወንጌል ዘዮሐንስ። ወበሳኒታ ሰብእ ብዙኃን እለ መጽኡ ለበዓል ሶበ ሰምዑ ከመ ይመጽእ እግዚእ ኢየሱስ ኢየሩሳሌም ነሥኡ ጸበርተ ተመርት ዘበቀልት ወተቀበልዎ ወፂኦሙ እንዘ ይጸርሑ ወይብሉ ሆሳዕና ቡሩክ ዘይመጽእ በስመ እግዚአብሔር ወንጉሦሙ ለእስራኤል። ወረከበ እግዚእ ኢየሱስ ዕዋለ አድግ ወተጽዕነ ዲቤሃ በከመ ጽሑፍ ኢትፍርሂ ወለተ ጽዮን ነዋ ንጉሥኪ ይመጽእ እንዘ ይጼዐን ዲበ ዕዋለ አድግ። ወቀዲሙሰ ኢያእመሩ አርዳኢሁ ዘንተ ዘእንበለ አመ ተሰብሐ እግዚእ ኢየሱስ አሜሃ ተዘከሩ ከመ ጽሑፍ ዝንቱ በእንቲአሁ። ወከመዝ ገብሩ ሎቱ ወሰማዕተ ኮንዎ እሙንቱ ሕዝብ እለ ሀለዉ ምስሌሁ ከመ ጸውዖ ለአልዓዛር እመቃብር ወአንሥኦ እምነ ምውታን። ወበእንተ ዝንቱ ተቀበልዎ እሙንቱ ሰብእ እስመ ሰምዑ ዘገብረ ዘንተ ተአምረ። ወይቤሉ ፈሪሳውያን በበይናቲሆሙ ትሬእዩኑ ከመ አልቦ ዘትበቍዑ ወኢምንተኒ ናሁ ኵሉ ዓለም ተለወ ድኅሬሁ። ዘየአምን በወልድ ቦ ሕይወት ዘለዓለም ይቤ እግዚእ ለአርዳኢሁ። ይህ ነአምን በቃለ ወንጌልከ ቅዱስ። ወይባኡ ካህናት እለ ውስተ ምሥዋዕ በአንቀጽ ዘተፈጸመ ቦቱ ንባበ ወንጌል ውስተ ቤተ መቅደስ ወይዕጽዉ አንቀጸ ቤተ መቅደስ ዘሀሎ በአንጻረ ምዕራበ ፀሐይ። ይበል መራሒ በሁለት ሃሌ ሉያ ሃሌ ሉያ ባኡ ውስተ ሀገር ወበዊአክሙ ትረክቡ ዕዋለ አድግ እሱረ ፍትሕዎ ወአምጽእዎ ሊተ። ምልጣን ፍትሕዎ ወአምጽእዎ ሊተ፣ ፍትሕዎ ወአምጽእዎ ሊተ። ወእምዝ ይትቀነዩ መዘምራን እንዘ የሐውሩ ውስተ ዘቀዳሚ ምቅዋሞሙ። ወእምዝ ይበል መራሒ በአሐዱ ሃሌ ሉያ አልጺቆ ኢየሱስ ኢየሩሳሌም ርእያ ለሀገር ወይቤላ ሶበ ተአምሪ ጽዮን ነዋ ንጉሥኪ በጽሐ ብርሃንኪ ዮም ሰላምኪ። ምልጣን ወይቤላ ሶበ ተአምሪ ጽዮን ነዋ ንጉሥኪ በጽሐ ብርሃንኪ ዮም ሰላምኪ ተፈሥሒ በሕዝብኪ ዮም ሰላምኪ ይትኀፈሩ ጸላእትኪ ዮም ሰላምኪ ሰላምኪ ዮም ሰላምኪ። ወእምዝ ይቁም ዲያቆን ማእከለ አንቀጸ ቤተ መቅደስ ዘተዐጽወ ወይበል በዜማ ዕዝል አርኅቡ ኆኃተ መኳንንት፣ አርኅቡ ኆኃተ መኳንንት፣ አርኅቡ ኆኃተ መኳንንት። ይበል ካህን ተሰጥኦተ ዝንቱ መኑ ውእቱ ዝንቱ ንጉሠ ስብሐት፣ መኑ ውእቱ ዝንቱ ንጉሠ ስብሐት፣ መኑ ውእቱ ዝንቱ ንጉሠ ስብሐት። ከመ ቀዳሚ ይበል ዲያቆን አርኅቡ ወካህን ይበል መኑ ውእቱ ዝንቱ ንጉሠ ስብሐት ክልኤተ ክልኤተ ጊዜያተ። ወበሣልስ ይዲ እንዘ ያጤይቅ እግዚአብሔር አምላከ ኃያላን ውእቱ ዝንቱ ንጉሠ ስብሐት፣ እግዚአብሔር አምላከ ኃያላን ውእቱ ዝንቱ ንጉሠ ስብሐት፣ እግዚአብሔር አምላከ ኃያላን ውእቱ ዝንቱ ንጉሠ ስብሐት። ወእምዝ ካህን ያርኁ አንቀጸ ቤተ መቅደስ እንዘ ይብል ይባእ ንጉሠ ስብሐት ይባእ አምላከ ምሕረት። ወይትቀነዩ ዘንተ ኵሎሙ መዘምራን ወይባኡ ውስተ ቤተ መቅደስ። ወእምዝ ያብኡ መሥዋዕተ ስብሐት፣ ወእምዝ ያብኡ መሥዋዕተ ስብሐት ካህናት እለ ውስተ ምሥዋዕ ወይውጥኑ ጸሎተ ቅዳሴ በጥንቃቄ ወበፍርሃት። ሊቀ ካህናት ይኩን ዘይቄድስ ቅዳሴሁ ለቅዱስ ጎርጎርዮስ እስመ የኀብር ቃሉ ምስለ ዜና ዝንቱ በዓል። ይዲ በጊዜ ቅዳሴ ቁርባን ኵሉ ዘኢያፈቅሮ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ወዘኢየአምን ልደቶ እማርያም ቅድስት ድንግል በክልኤ ታቦተ መንፈስ ቅዱስ በከመ ይቤ ጳውሎስ ውጉዘ ለይኩን መልእክተ ጳውሎስ ኀበ ሰብአ ዕብራውያን። ወክርስቶስ ከዊኖ ሊቀ ካህናት ለእንተ ትመጽእ ሠናይት በውስተ እንተ ተዐቢ ወትኄይስ ደብተራ እንተ ኢገብራ እደ ሰብእ ወኢኮነት በውስተ ዝ ዓለም ወአኮ በደመ ላህም ወጠሊ አላ በደመ ዚአሁ ቦአ በምድር ውስተ ቅድስት ዘለዓለም መድኃኒተ ረኪቦ። ሶበ ደመ ላህም ወጠሊ ወካእሴ እጐልት ያነጽሕ እምኃጢአት ወይቄድሶሙ ሥጋሆሙ ለእለ ረኵሱ፣ እፎ እንከ ፈድፋደ ደሙ ለክርስቶስ ዘሦዐ ርእሶ ዘበመንፈስ ዘለዓለም ለእግዚአብሔር ዘአልቦ ነውር ያነጽሕ ኅሊናነ እምግብር ምዉት ከመ ናምልኮ ለእግዚአብሔር ሕያው። ወበእንተዝ ለሐዳስ ሥርዓት ኢየሱስ ኅሩየ ኮነ ከመ ጥዒሞ ሞተ ያድኅኖሙ ለእለ ስሕቱ በቀዳሚ ሥርዓት እለ ሎሙ አሰፈወ ወጸውዖሙ ውስተ ርስቱ ዘለዓለም። ኀበ ሀሎ ሥርዓት ግብር ይመጽእ ሞት። ግብር ይመጽእ ሞት ላዕለ ዘሠርዐ። ሥርዓቱሰ ለዘይመውት ጽንዕት ይእቲ እስመ ኢትበቍዕ አመ ሕያው ውእቱ ዘሠርዐ። ከማሁ ቀዳሚትኒ ዘእንበለ ደምሰ ኢተሐደሰት። ወነጊሮ ሙሴ ኵሎ ትእዛዘ ኦሪት ለኵሉ ሕዝብ ይነሥእ ደመ ላህም ወደመ ጠሊ ምስለ ማይ ወፐፒረ ለይ ወቈጽለ ሁስጳ ወይነዝኅ መጽሐፈ ኦሪትኒ ወኵሎ ሕዝበ ወይቤሎሙ ዝ ውእቱ ደመ ሕግ ዘአዘዘክሙ እግዚአብሔር። ወይነዝኅ ደብተራሂ ወኵሎ ንዋየ ግበሪሆሙ። ወዓዲ ይሬሲ ከመዝ በቅሩብ ወበደም ይነጽሕ ኵሉ በሕገ ኦሪት ወዘእንበለ ይትነዛኅሰ ደም ኢይሰረይ። ወዘእንበለ ይትነዛኅሰ ደመ ኢይሰረይ። ወእመሰ ዝኩ ግብር ዘበአምሳለ ሰማያት በዝንቱ ደም ይነጽሕ ውእቱሰ ዘበሰማያት መሥዋዕት ይኄይስ ወየዐቢ እምዝ ወአኮ ውስተ ግብረ እደ ሰብእ። ዘቦአ እግዚእ ኢየሱስ ኀበ ቅድስት እንተ ተገብረት በአርአያ ጽድቅ ዘእንበለ ውስተ ሰማይ ከመ ያስተርኢ ቅድመ ገጹ ለእግዚአብሔር በእንቲአነ። ወአኮ ዘልፈ ዘይሠውዕ ርእሶ ከመ ዘይገብር ሊቀ ካህናት ወይበውእ ውስተ ቅድስተ ቅዱሳን በበዓመት በደመ ባዕድ ወእመ አኮሰ ብዙኀ እምተቀትለ እምፍጥረተ ዓለም። አላ ይእዜ ምዕረ በኅልቀተ ዓለም አስተርአየ ከመ ይስዐራ ለኃጢአት በመሥዋዕቱ። ወበከመ ጽኑሕ ለሰብእ ምዕረ መዊት ወእምድኅሬሁ ደይን ከማሁ ክርስቶስኒ ምዕረ ሦዐ ርእሶ ከመ ይኅድግ ኃጢአቶሙ ለብዙኃን። ወዳግመሰ ዘእንበለ ኃጢአት ያስተርእዮሙ ለእለ ይሴፈውዎ ያሕይዎሙ። በረከተ አብ በል። ይዲ ንጽሕት ወውክፍት። መልእክተ ጴጥሮስ። ወእመሰ ክርስቶስ ተሰቅለ በሥጋሁ በእንቲአነ ወአንትሙኒ ተወልተዉ በይእቲ ኅሊና እስመ ዘሐመ በሥጋሁ ድኅነ እምኃጣውእ ከመ ኢይሕየው እንከ በፍትወተ እጓለ እመሕያው አላ በፈቃዱ ለእግዚአብሔር ይፈጽም ተረፈ ሕይወቱ በሥጋሁ። እስመ የአክለክሙ ዘኀለፈ መዋዕል ዘገበርክሙ ቦቱ ፈቃዶሙ ለአሕዛብ ዝሙተ ወፍትወተ ወስክረተ ወስጥየተ ወስታየ ዘእንበለ ግዕዝ ወአፍቅሮ አማልክት። ዑቁ ውስተ ዝንቱ ምግባር ኢትሩጹ ነኪራነ ኩኑ እምኔሃ ለይእቲ ፍኖት ወእምነ ውእቱ ምግባር ዘአልቦ ዐቅም። ወናሁ ሰብእ እምኔሁ ያነክሩ በእንቲአክሙ ወይጸርፉ ላዕሌክሙ ሶበ ይሬእዩክሙ ዘኢትሳተፍዎሙ ውስተ ውእቱ ምግባር ዘትካት። እሉኬ እለ ሀለዎሙ ያግብኡ ሐሳበ ለዘሀለወ ድልወ ይኰንኖሙ ለሕያዋን ወለምውታን። ወበእንተ ዝንቱ ዜንውዎሙ ለምውታን ከመ ይትኰነኑ በሥጋሆሙ በሕገ እጓለ እመሕያው ወይሕየዉ በመንፈሶሙ በሕገ እግዚአብሔር። እስመ ቀርበ ማኅለቅቱ ለኵሉ። አንጽሑ ልበክሙ ወጸሐዉ ለጸሎት። ወእምኵሉሰ ዘይቀድም ተፋቀሩ በበይናቲክሙ በምልአ ልብክሙ እስመ ተፋቅሮ ይደመስሶን ለኵሎን ኃጣውእ። ወአፍቅሩ ነግደ እንዘ ኢታስተዓጽቡ። ወኵልክሙ በከመ ነሣእክሙ ፍቶ ለእግዚአብሔር በበይናቲክሙ ተለአኩ ከመ ኄር ላእክ። እስመ ለለ አሐዱ ዘዘዚአሁ ዕሴቱ እምኀበ እግዚአብሔር። ወእለሂ ትሜህሩ መሀሩ ቃሎ ለእግዚአብሔር። ወዘኒ ይትለአክ ለይትለአክ በኃይለ እግዚአብሔር ዘወሀቦ ከመ በኵሉ ይሰባሕ እግዚአብሔር በኢየሱስ ክርስቶስ ዘሎቱ ስብሐት ወኃይል ለዓለመ ዓለም አሜን። አኀውየ ኢታፍቅርዎ ለዓለም በል። ይካ ንፍቅ ነቅዕ ንጹሕ። ግብረ ሐዋርያት። ወእምድኅረ ሠለስቱ አውራኅ ዐረግነ ዲበ ሐመረ ሰብአ እስክንድርያ ዘከርመት በይእቲ ደሴት። ወባቲ ላዕሌሃ ለይእቲ ሐመር ትእምርተ ዲዮስቆሮስ ዘውእቱ አምላከ ኖትያት። ወነገድነ ወበጻሕነ ሰራኩስ ወነበርነ ህየ ሠሉሰ መዋዕለ። ወነገድነ እምህየ ወበጻሕነ ለሀገረ ራቅዩን ወበሳኒታ ወፃእነ። ወእምድኅረ አሐቲ ዕለት ነፍሐ ነፋስ እምገቦሃ ወወሰደነ ክልኤተ ዕለተ እስከ አብጽሐነ ፑቲዩሉስ እንተ ሀገረ ኢጣልያ። ወረከብነ በህየ አኀዊነ ወአእተውነ ወነበርነ ኀቤሆሙ ሰቡዐ መዋዕለ። ወእምዝ ሖርነ ወበጻሕነ ሮሜ። ወሶበ ሰምዑ አኀዊነ እለ ሀለዉ ህየ ወፅኡ ወተቀበሉነ ለምስያጥ ዘስሙ አፍዩስ ፋሩስ ወእስከ ሠለስቱ ከዋኒት። ወሶበ ርእዮሙ ጳውሎስ አእኰተ እግዚአብሔርሃ ወተጸናንዐ። ወቦእነ ሮሜ ወአብሖ ኀቢ ለጳውሎስ ከመ ይንበር ኀበ ፈቀደ ወባሕቱ ዐቃቢሁሰ ምስሌሁ። ወእምድኅረ ሠለስቱ ዕለት ለአከ ጳውሎስ ይጸውዕዎሙ ለሊቃውንተ አይሁድ ወመጽኡ ኀቤሁ ብዙኅ ሰብእ። ወሶበ ተጋብኡ ይቤሎሙ አልቦ እኩይ ዘገበርኩ አኀዊነ ለሕዝብ ወኢዲበ ኦሪት በከመ ሞቅሑኒ በኢየሩሳሌም ወመጠዉኒ ለሰብአ ሮሜ። ወሐቲቶሙ ፈቀዱ ያሕይዉኒ እሙንቱ ሶበ ኢረከቡ ላዕሌየ ጌጋየ በዘእመውት። ወሶበ ተንሥኡ አይሁድ ይትቃወሙኒ ተማኅፀንኩ ሎሙ በቄሳር ንጉሥ ወአኮሰ ከመ አስተዋድዮሙ ለሕዝብየ። ወበእንተዝኬ አስተብቋዕኩክሙ ከመ ትምጽኡ ኀቤየ ከመ አስምዕክሙ ወእንግርክሙ እስመ በእንተ ተስፋሆሙ ለእስራኤል ተሞቃሕኩ በዝንቱ ሰናስል። ወእሙንቱሂ ይቤልዎ ለነሰ ኢበጽሐነ መጽሐፈ መልእክት እምድረ ይሁዳ በእንቲአከ ወኢአሐዱ እምአኀው አላ መጽኡ እምኢየሩሳሌም ኢተናገረ ቅድመ ወኢዜነዉነ በእንቲአከ በነገር እኩይ አላ ንሕነ ንፈቱ ንስማዕ እምኔከ አሚኖተከ ወበእንተ ትምህርተ ሕግ ዘትብል እስመ ሰማዕነ ከመ በኵለሄ ትትከሐዱ ወእምዝ ዐደንዎ ዕለተ በዘይመጽኡ ኀቤሁ። ወመጽኡ ኀቤሁ ብዙኃን ኀበ ሀሎ የኀድር ወነገሮሙ በእንተ መንግሥተ እግዚአብሔር እንዘ ያሰምዖሙ ወያአምኖሙ በእንተ እግዚእ ኢየሱስ እምኦሪተ ሙሴ ወእምነቢያት እምነግህ እስከ ሰርክ። ወቦ እለሂ አምንዎ ዘይቤሎሙ ወመንፈቆሙሰ አበይዎ ወእንዘ ኢየኀብሩ ተመይጡ እምኀቤሁ። ወይቤሎሙ ጳውሎስ ከመዝ ሠናየ ይቤ መንፈስ ቅዱስ በቃለ ኢሳይያስ ነቢይ ለአበዊነ እንዘ ይብል ሑር ኀበ ዝንቱ ሕዝብ ወበሎሙ ሰሚዐ ትሰምዑ ወኢትሌብዉ ወርእየ ትሬእዩ ወራእየ ትሬእዩ ወኢተአምሩ እስመ ገዝፈ ልቦሙ ለዝንቱ ሕዝብ ወደንቀወ ስምዑ በእዘኒሆሙ ወደንቀወ ይሰምዑ በእዘኒሆሙ ሰምዑ በእዘኒሆሙ ወከደኑ አዕይንቲሆሙ ከመ ኢይርአዩ በአዕይንቲሆሙ ወኢይስምዑ በእዘኒሆሙ ወኢይለብዉ በልቦሙ ወኢይትመየጡ ወኢይሠሀሎሙ። አእምሩ እንከ ከመ ለአሕዛብ ትከውን ዛቲ ሕይወት እንተ እምኀበ እግዚአብሔር ወእሙንቱ እለ ይሰምዕዎ። ወነበረ ጳውሎስ ኀበ መካን ዘተዐሰበ በንዋዩ 2 ዓመተ ወይትቄበል ኵሎ ዘአተወ ወይጼውዖሙ ለመንግሥተ እግዚአብሔር ወይሰብክ ወይሜህር በእንተ እግዚእነ ኢየሱስ ክርስቶስ እንዘ ክሡተ ይነግር ወአልቦ ዘይከልኦ። መልአ ወዐብየ በል። ሆሳዕና ወህየንተ ክብሪእቲ ያንብቡ ዘንተ ዘኢሳይያስ ነቢይ። በረከቱ ትኩን ምስሌነ ለዓለመ ዓለም አሜን። ሑሩ ባኡ እንተ አንቀጽየ ወጺሑ ፍኖተ ለሕዝብየ ወአእትቱ እብነ እምፍኖት ወንሥኡ ትእምርተ ለአሕዛብ። ናሁ እግዚአብሔር ይገብር መንክረ እስከ አጽናፈ ምድር። በልዋ ለወለተ ጽዮን ነዋ ንጉሥኪ በጽሐ ወምስሌሁ ዕሴቱ ወምግባሩ ቅድመ ገጹ ወትሰመዩ ሕዝበ ቅዱሰ ዘአድኀነ እግዚአብሔር። አንቲኒ ትሰመዪ ቅድስተ ሀገረ እንተ ይፈቅድዋ ወአኮ እንተ የኀድግዋ። መኑ ውእቱ ዝንቱ ዘበጽሐ እምኤዶም ቀይሐ አልባስ ዘባሶር መካህ ብእሲ ወኃያል ወግሩም በልብሰቱ። አንሰ እትዋቀስ በእንተ ጽድቅ ወእፈትሕ ለአድኅኖ።